ଟିକେ ଦଉନି ଖାଲି କୋଦୁ କରୁଛି ଏ ପିଲାଟା କୁଆଡେ ଯାଇଛି ଯେ ଉନି ଚୁଲିଟା ଯାଉଛି ଡାକେ ତାକୁ ଆଖି କାନ ଫୁଟି ସାରିଲାଣି ଜାଳିବୁ ରେ ମୋ ଆଖି କାନ ଫୁଟି ସାରିଲାଣି ଯାହା ଟିକେ ଚୁଲା ଜାଳିଟା ବି ଯାଉଛି କାକତି ଖୁରାଣେ ମୁଇଁ ମାଇକିନା କାମ କରିପାରିବିନି କାଲି ମୋବାଇଲ କାନ୍ଦୁଥିବ ତୁ ମୁଇଁ ନାହିଁ ମୁଇଁ ଏରା କରିବିନି ସେ କୁରକୁରି ଦେବି ଯୁଡେ ଖାଇବୁ ଚୁଲିଟା ଜାଳିଦବୁ ମୁଁ ବାଡିଆ କୁକୁର ଦବୁ ତ ସତ କହୁଛୁ ହଁ चल ओए मम्मी रे बाप रे बाळ जोडून 你别笑。 लेकिन ये साला कर क्या रहा है यहाँ पे चुली पुरा हु हु जळुची भागुची खाम खेली मते सांगे पुरा चुली जळे दे जळायचो अरे काय चोली जळाय जायचो देख गॅस गॅस चुली तो जळलन तो चळुची तो चुली गेला काय गॅस आहे पैसा आठवणा नाही ना तो गॅस जळाय की ना चुली चुली